ክርን ሰእዮብ። ሰላም ዐለይኩም ሓይሳም መተንስየት ክርን ሰእዮብ፣ ዮም 8 ሰብተምበር ሰነት 2023 ጅምዐት ቱ፣ እግል ዮም ለአዳለ አክባር እግል እቅረብልኩም ክሰልፍ ፍርስ አክባር። ብርጌድ ንሐመዱ እት አርበዕ ምን ሌጠ ሐምስ መናሰበት ሐሽም ሸዕብየት አፍሸለ። ፊራሮ ሸባባት ብርጌድ ንሐመዱ አህዳፉ ክምሰል ዘብጠ ተአመረ። ለአበርስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። ሸባባት ብርጌድ ንሐመዱ እት አርበዕ ምን ሌጠ ሐምስ መናሰበት ሐሽም ሸዕብየት አፍሸሎቶም፣ መትነዛም ወሩእየት ናይለ ኤረትርዪን ሸባባት ሔዝየት ዐድል እክልኢት ረሽመቱ ባጽሕ ክም ሀላ ለለአክድ ቱ ትበሀለ። ኤረትርዪን ሸባባት ሔዝየት ዐድል እት ከልጋሪ ወሎስ አንጀሎስ ሐሽም ሸዕብየት እብ 1 ሰብተምበር ምን መትአሳስ ንዳል ሸዕብ ኤረትርያ እንደ መስመሰ፣ እግል ልውዳይ ሓስብ ለዐለ መናሰበት እንደ አፍሸለው፣ እተ ሐልፈያ ሰነብት ህዬ፣ እት ኒውዘላንድ፣ ነርዌጅ ወእስራኤል እግል ልውደዩ ሓስብ ለዐለ ፋይሕ መናሰባት ክምሰል አፍሸለው ምኑ ተአመረ። እት ዮም 2 ሰብተምበር እት መዲነት በርገን ናይ ነርዌጅ እት ፍንጌ መእይደት ሐሽም ሸዕብየት ወኤረትርዪን ሸባባት ሔዝየት ዐድል ለቀንጸ ነዐር እግል ፖሊስ ናይለ ደውለት ተሐዲ ጋብእ ክም ዐለ፣ ወዲብ ስዊዘርላንድ መዲነት ዙሩክ ወብዕድ መናጥቅ እብ ስቱር እግል ልግበእ ሕሱብ ለዐለ መናሰባት ዝልም ፋሽል ህለ። እሊ ምስለ ሸባባት ብርጌድ ንሐመዱ እት መዲነት ተልአቢብ ስርጉላሙ ለህለው ዐውቴ እንደ ትወሰከ፣ ኤረትርዪን ሸባባት ሔዝየት ዐድል ኩሉ ነሻጣት ሐሽም ሸዕብየት እት ቁርበት ለአፈሽሎ ሰበት ህለው፣ እግለ ገብእ ለሀለ ንዳል ድድ ዛልም ሐበን ወፋሽ ውሱክ ሀለ። ሐሽም ሸዕብየት ለብዞሕ እተይ ረክብ ምኑ ለዐለ መህረጃናት እቢ ወአከይ መቅሬሕ ፈሽል ምኑ ሰበት ህለ፣ እት ሸዋርዕ ነኣይሽ መዳይን ድወል ቀርብ እግል ልትከረዕ ቅሱብ ክምሰል ህለ፣ ወእሊ ደዓያት ሲያሰቱ ነሽር እቱ ወደክል ረክብ ምኑ ለዐለ መናሰባት እክቱም ክምሰል ህለ ልትአመር። ለሐሽም እት ገሌ አማክን እግል ልውደዩ ለጀርብ ሄሳት መዳየጋት፣ እብ ሸባባት ብርጌድ ንሐመዱ እንተ ተአመረው ፈሽሎ ሰበት ህለው፣ ኤረትርዪን ሸባባት ሔዝየት ዐድል እግል ሐሽም ሸዕብየት እት ካርጅ ሽብር ክም ኢልትሐረክ ዋድያም ህለው። አህዳፍ ፊራሮ ኤረትርዪን ሸባባት ሔዝየት ዐድል፣ እት ኤረትርያ ለሀለ ሕክም ዛልም እግል ልዙል፣ ለዲብ ካርጅ እንደ ገብአ እግል ስኒን ለወደዩ ጀራይም ወርዕብ እግል ልትፈዳሕ ወለአክትም እንደ ትበሀለ ክምሰልቱ ልትአመር። ፊራሮ ሸባባት ብርጌድ ንሐመዱ አህዳፉ ክምሰል ዘብጣ ተአመረ። ሐሽም ሸዕብየት እት ቁርበት ሲያሰቱ እግል ልንሸር ወደክል እግል ልርከብ ክምቱ ለሀዳፉ፣ ወላ እብ ሐሰት ነሽሩ ለዐለ ሲያሰቱ ወእብ ዝልም ረክቡ ለዐለ ደክል ሙጅተመዕ ዐለም እግል ለአምሩ እንዴ ትበህለ፣ ለሸባባት ድዱ ቃንጻም ክምሰል ህለው ልትአመር። ንዳል ናይለ ሸባባት እት አሜሪካ ወድወል አውሮፓ ወእተ ህዬ ዲብ እስራኤል፣ ወሳይል እዕላም ወጠን ወዐለም ነሽራሁ ክም ህለያ፣ ሕኩማት ናይለ ድወል ህዬ፣ ሐሽም ሸዕብየት እግል ሰኖታት ወድዩ ለዐለ አከይ አፍዓል፣ ሲያሰቱ ወንሂብ ማል እግል ልታብዓሁ ልትናየተ ህለያ። መሀረጃናቼ እግል ዓዳት ወፋግዖት ቱ እንዴ ቤላ ለልትካሐድ ሐሽም ሸዕብየት፣ ዲብ እሊ መሀረጃናት እሊ ሙሽተሪከት እብ ቀስብ እንዴ ሐደረዮም፣ ማል ክምሰል ጀሜዕ ወደዓያት ሲያሰቱ ክምሰል ነሽር እቶም ልትአመር። ሐሽም ሸዕብየት እት መህረጃናቱ ለኢሻረከ፣ ማል ለኢትበረዐ ወዲብ ጃልያቱ ለኢመጽአ ኤረትሪ ኢኮን እንዴ ቤላ፣ ወጠንየቱ ክምሰል ለሐክክ ምኑ፣ ወኩሉ ሐሽም ሸዕብየት ለለአዳለዩ ሄሳት ናይ ዓዳት ወውሕደት እንዴ ኢገብእ፣ ናይ እቡ ወፈናተዮት ቱ። ኤረትርዪን ሔዝየት ዐድል ህዬ፣ እሊ እግል ስኒ ጨቢብ አፍካሩ እግል እንዴ ፈርደ፣ እግል ሸዐብ ኤረትርያ እተ ኢከስሱ መሻክል ወሕሩባት ለዳርኩ ሕክም ዛልም፣ ዲብ ካርጅ መስደር ርዝቁ ዋዲሁ ለዐለ ሄሳቱ ለአፈሽሎ ምኑ ህለው። ወራታት ሸባባት ብርጌድ ንሐመዱ ወሳይል እዕላም ዐለም ወወጠን ክምሰል ናወለያሁ፣ በርለማናት ድወል ቀርብ ክምሰል ተሃገው እቡ ወለሐሽም እትሊ ወቀት እሊ፣ እብሊ ስርጉል ወቀይ ሸባባት ብርጌድ ንሐመዱ ከሳር ሲያሰት ሱድፍቱ ህሌት። ሓይሳም መተንስየት ክርን ሰእዮብ እግል ዮም ለዳለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትነ እት ናይ ዮም በርናምጅ ክርን ሰእዮብ። ሰልፍ፣ ሐሽም ሸዕብየት እግልሚቱ ምስልሚን ጅሃድ ወክስታን ዐጋሜ እት ሐንቴ ለትብለ ርእስ ለዳሌ ዘዐት ሰእዮብ። ሐቆ ዘዐት ሰእዮብ፣ አባጽሕትነ ቃበርነ ብእዴነ እት ሐንቴ ለትብለ ርእስ ሽዕር እብ አቡ ዐብዱረሕማን ደርማስ እግል ንቀድም እግልኩም ቱ። ዲብ ደንጎባ፣ መለሀይነ ዓድል ሳልሕ፣ ምስል ርኢስ ሐረከት ብርጌድ ንሐመዱ ሻብ ክብረአብ ኪሮስ ለወደየ መቃበለት ህሌት ለእግል ንቀድም እግልኩም ቱ። መታብዐትኩም ወመሻረከትኩም ዲብ እንስኤ እብ ዘዐት ሰእዮብ እግል ነአንብት። ሐሽም ሸዕብየት እግልሚቱ ምስልሚን ጀሃድ ወክስታን ዐጋሜ። ጀብሀት ሸዕብየት እብ ዲን ወቀባይል ወመናጥቅ ኢትፈናቴ እንዴ ቤለው እግል ልበርእዋ ለጀርቦ ብዝሓም ህለው። ሸዕብየት ላኪን ሰልፍ ክሬማይ እብ አጫቤዕ ለልትዐለብ እት ህሌት ቱ እስላም ወክስታን ትብል ለዐለት። እሊ ዮም እንዴ አግሀጻ ስጋ አዳም እንዴ በልዕ ነብር ለሀላ ዲክታቶር እስያስ፣ ሰልፍ ምን ጀብሀት ተሕሪር ዶል ፈንተ፣ እግል ሸዐብ ከበሳ እብ እስላም ለአትፋርሆም ክም ዐለ ታሪክ ልሽህድ። እስያስ እት ወሬሕ ኖቨምበር ሰነት 1971 ለሰባቢት ማኒፌስቶሁ ሕነ ወአህዳፍነ እንዴ ከትብ፣ አክል ሕድ እግል ምን ወእግልሚ ከትበ ክም ዐለ ወሀላ አምር ዐለ። እለ ሰባቢት ማኒፌስቶ ለገብአ ልግበእ ነፈር እግል ልርከባ ወልቅረአ ለቀድር ወሲቀት ተ። እትለ ማኒፌስቶ፣ ሕነ ውላድኩም ክስታን ሌጠ ሰበት ገብአና ጀብሀት ተሓርደነ ህሌት። ዮም ጀብሀት እግልነ ሐቆ ሓረደት ፈንጎሕ ፈጅር እግልኩምመ ትምሕኮኩም ኢተአምስሎ እንዴ ቤላ፣ ክስታን እግል ለህርስ ጅሩብ ዐለ። እስያስ እግል ጀብሀት ተሕሪር ክም ሐቴ ሀደፍ ወመጣልብ ለአለበ ሐረከት እንዴ ኢትገብእ፣ ክም እለን እትሊ ዘበን ጎና ልትረአያ ለህለያ ክም ከረ አልቃዒደ ወዳዕሽ ዋስፋቱ። እሊ ለእብ ክቱብ ለሀለ እስባታት እት ገብእ፣ ምስል እሊመ ከአፍዓል እሊ እብ መሓዳራት ልትሀየብ ለዐለ ክምቱ ልትአመር። ከዋድር ናይላ እብ እስያስ ልትፈንተኖ ለዐለው፣ እብ ስቱር እሱስ ለዐለ ሕዝብ ሕርየት ለልትበህል ሐሽም፣ አስክ ካህናት በህለት ደዓያት ዲን ክስታን እንዴ ትመሰለው፣ እት ዳክል ከናይስ ዲብ ጀብሀት ተውዕያት እግል ለህቦ እንቡታም ዐለው። መጅሙዐት እስያስ እብሊ ሌጠ እንዴ ኢበጥሮ፣ አስክ ደብር ቢዜን ፈለስቲ ሌጠ ለነቡሩ እንዴ ፈግረው፣ አሕመድ ግራንጅ አዜመ እብ ስሜት ጀብሀት ዕቅቡልኩም ሀላ እንዴ ቤለው፣ ዲብ ጀብሀት ዕንዱቃም ክም ዐለው ተእሪክ ለሐብር። ወምን እሊ ለልአኬ አከይ አፍዓል ወእርሃብ ይሀላም። እትላ እግል ነአንተብህ ለህሌት እግልነ፣ ሸዕብየት ምን አንበትበተት ክእነ ትወዴ ለዐለት ተወጂህ ናይ ዲን ሰበት በ ኢኮን። ሸዐብ ከበሳም ለዲብ ዲን እስላም ሀለ እሉ ልትብሉ ተኸውፍ ወሽኩክ ትትነፈዕ ዐለት። ሸዕብ ኢቃሸሸትመ እግል ኒበል ይእንቀድር። እምበል ለጀብሀት ተሕሪር ድድ ክስታን ቃንጸት ህሌት እንዴ ቴለት ወድዩ ለዐለት ደዓያት፣ እት ገሌ ዐዶታት ካርኔሽም መጅሙዐት እስያስ እንዴ ትትአሰስ፣ ድራመ ለመስል ላኪን፣ እት ብቆት ለካሬመ አፍዓል ትወዴ ዐለት። ልብ አጫቤ እደይ ልትዐለቦ ለዐለው ሐሽም እስያስ እት ክልኤ እንዴ ትከፈለው፣ ለኦሮት ክፋል ጀብሀት ተሕሪር እንዴ ትመሰለ፣ ምን ሸዐብ ንዋይ ዘምት ወሰብ ንዋይ፣ ንዋይነ ትዘመተ እንዴ ቤለው መውዒታት ዶል ወዱ፣ ለታርፍ ዐለ ክፋል መጅሙዐት እስያስ ሬድኣይ ዲብ እንቱ ለዐሬ ወለንዋይ ለአተክሬ። ወእብሊ ጀብሀት ዜምታይት ወሸዕብየት እግል ሸዐብ ለዳፌዕ እንዴ ገብአት ቀርብ ዐለት። ለእምበል ቤለው ለገብአ ልግበእ መሳድር አው ዔማት ለይዐላሉ ሸዐብ ከበሰ፣ ጀብሀት ክስታን ተሓርብ ቤለው። አዜ ላኪን፣ ዎሮት እስያስ ለልትበህል ሙናድል ሐው እንዴ ነስአ፣ እብሊ ጀህት ዐላ ፍንቱይ ሀለ ቤለው። እት ልብል ሸዐብ ከበሳ ኤረትርያ ስሜት እስያስ ለዐል ረፍዐያ። እሊ ወእሉ እንሰሜ ለዐልነ ተእሲስ ወዓም ከልፍየት ሸዕብየት ቱ። ሐሽም ሸዕብየት አትፋርሆት ምን ሙስልሚን እብ ስሜት ጅሃድ ምን ሸዐብ ከበሰ እንዴ ሓለፈዩ፣ ኖሶም ሙስልሚን ኤረትርያ ዲብ እለን ለሐልፈያ ዝያድ 30 ሰነት ምን አቴ እግል ልፍርሆ ወጅሃድ ምን እምር መዐነቱ እንዴ ትቀየረ፣ ዲብ ኤረትርያ ክም አትፋርሆት ዒረት እንዴ ትነስአው፣ ደለ እብ ረአይመ ምን ገብእ ለልትአክተልፍ እስሌማይ ጅሃድ ልትበህል ዐለ ወሀላ። እሊ ጀማዐት እስያስ ሰኒ እንዴ ጠወረት እቱ፣ ጅሃድ ክም ዒረት አው አስክ ሙስልሚን ትትሰመዕ ምን ለህሌት ዘዐት ተ። ሐሽም ሸዕብየት ምን አዋክር ተማኒናት አስክ አዜ፣ እብ ስሜት ጅሃድ ለሐቀቀቶም መዋጥኒን አብርያእ ሑዳም ኢኮን። ክሱሰን ሐቆለ አምጸኮሀ እግልኩም ለትብል ሕርየት፣ ሰነት 1991 አስክ አዜ፣ ሙዐልሚን መዓህድ፣ መሻይኽ ከላዊ፣ አኢመት መሳጅድ፣ ዳርሳም ወመሰቀፊን ወአስክ ሰብ ንዋይ ወሐረስቶት፣ ሸቃለ ወትጃር እብ ስሜት ጅሃድ ብዝሓም አብርያእ ሐቀቀት። ዲብ እለ ጅሃድ ለትብል ደዓየት፣ አስክ ሙናድሊን ጀብሀት ሸዕብየት እንዴ ኢተርፎ፣ ሸዕብየት አልቃም እንዴ ዳፈነት ለሐቀቀቶም፣ ወምስል ሸዕብ ኤረትርያ እስጅን ለበለው ወምክራዮም ለትቀዌት ሕዳም ኢኮን። እብ መፍሁም ሐሽም ሸዕብየት ጅሃድ ክም ዒረት እንዴ ትነስአ፣ እግል ለገብአ ልግበእ እስሌማይ ጅሃድ እንዴ ቤለው ለተዓዮሩ። ለገብአ ልግበእ እስሌማይ ምን ኸጥ ናይ እስያስ ለፈግረ ጅሃድ ልትበህል። ዲብ እለ ሐቴ መሰል እግል ንዝከር። ሐረከት ተስሼሕ 21 የናይር ሰነት 2013 መ እንዴ ኢተርፎ ጅሃድ በህለው። ከረ ዐብደለ ጃብር፣ ዑመር ጠዊል፣ ምስጠፈ ኑር ሕሴን ወምስሎም ለዐለው ሙናድሊን ጀብሀት ሸዕብየት ምን ኸጥ እስያስ ሌጠ ሰበት ፈንተው ወተቅይር እቡ ጣለበው ጅሃድ በህለው። እብ ስሜት ጅሃድ ዲብ ኤረትርያ ሐሽም እስያስ አፍወርቂ ለወደዩ ጀራይም እግል ተእሪክ እንዴ አዘምነ ምኑ፣ ሐሽም ሸዕብየት እተ አስክ አዜ ለአተላልዩ ለሀለ ጀራይም ለኢተለው ክስታን ውላድ ከበሰ ኤረትርያ ዐጋሜ እንዴ ለትብል ስሜት ሃይቦም ሀላ። እብላ ለገብአ ልግበእ ምን ኸጥ እስያስ ወሐሽሙ ለሸክፈ ክስቴናይ ወድ ከበሰ፣ እሊ ኤረትሪ ኢኮን፣ ትግራዋይ ቱ፣ ዐጋሜታይ ቱ እንዴ ልብሎ እንሰምዖም ህሌነ። ደለ ምን ኸጥ ሐሽም ሸዕብየት ተሐረረ፣ ወድለ ሐሽም ለቀንጸ፣ ካሰተን ምን ሸዐብ ከበሳ ለሐሽም ወመኢደቱ፣ እሊ ትግራዋይ ቱ አው ዐጋሜ ቱ ዶል ልትበሀል ብዝሓም ዐለው። አስክለ መዓረደት ሕነ ለልብሎ፣ ምስል ሐሽም ሸዕብየት እንደ ገብአው፣ እሎም ተጋሩ ቶም፣ ኤረትርዪን ኢኮን፣ እንቱም የም ትግራይኩም ግብኦ፣ ወሕነ ወሕኩመትነ እግል አሕትዝሙ ምኒነ እንደ ልብሎ ልሰምዖ። እለ ተጋሩ አው ዐጋሜ ለትብል ክመ ናይ ጀሃድ ጅብሀት ሸዕብየት ሰኒ ጠወረት እተ። ከአስክለ ሸዐብ ለዓዲ ለገበ ልግበእ ነሻጥ ወጠኒ ለአለቡ፣ መናበረቱ ዓድየት ለሳይር፣ ጀሃድ ወዐጋሜ እንዴ ልብል ልሰመዕ። ሸዕብየት እግለ ገበ ልግበእ እስሌማይ ምን ከብት ለፈግረ ጀሃድ፣ ወእግለ ገበ ልግበእ ወድ ከበሳ ኤረትርያ ህቱመ ምን ከጥ ሸዕብየት ለፈግረ ከለዓረደ ዐጋሜ አው ትግራይ እግል ቲበሉ ወሸዐብ ምስለ ጀሃድ ወዐጋሜ እግል ሊበል፣ ዲብ እለ ሸዕብየት ከጥወት ትርድት ጌሰት። ሰኣል በሲጥ፣ ለናይ ጅሃድ ለምን ደነግብ ተማኒናት ናይለ ሐልፈ ቀርን ሸዕብየት አብርየ ለአፍኔት እቡ ተአካኑ እት ህለ፣ ለትግራይ አው ዐጋሜ ለትብል እሎም ድድ ሐሽም ሸዕብየት ለበጥረው ወሐሽም ሸዕብየት ተጋሩ ቶም ልብለነ ለሀላ፣ ዝያድላ እት ኤረትርያ ሓክም ለሀላ ሐሽም፣ ዝያድ ኢሳያስ አፈወርቂ፣ ዝያድ ወዚር እዕላም ሐሽም ሸዕብየት የማነ ገብረመስቀል፣ ዝያድ አስመላሽ አብርሃ ሙዲር ዓም ተለፍዝዮን ሐሽም ሸዕብየት ወብዕዳም ውዘራእ፣ ሕካም ወሙደራእ ተጋሩ እግል ልግብኦ ኢቀድሮ። እሎም ድድ ሐሽም ሸዕብየት ሌጠ ሰበት በጥረው ቱ ተጋሩ ቶም እምብል ህሌነ። ዝያድ እሎም እት ለዐል ለሀደግናሆም ወብዕዳም መስኡሊን ሐሽም ሸዕብየት ተጋሩ እግል ኒበል ምስተሒል ቱ። ከጀብሀት ሸዕብየት ዲመ እግል ሙስልሚን ጅሃድ ወእግል ክስታን ተጋሩ እንዴ ትብል ሸዐብ እንዴ ትቃሽሽ ነብር ለህሌት ዕሳበት ተ። ሓይሳም መተንስየትና፣ እግል ሚ ቱ ሐሽም ሸዕብየት እግል እስላም ጀሃድ ወእግል ክስታን ተጋሩ ተሐንቴ ለትብል አርእስ ዱሉይ ለዐለ ዘዐት ሰእዮብታት እለ ሰመ ጸንሐኩም ወዲብለ ታመት ህሌት። ምን እሊ እንዴ አትሌና፣ አቡ ዐብደልረሕማን ደርማስ ለለአካያ ዲብና ሽዕር ህሌት እለ እግል ንቀድም እግልኩም ቱ። ኬረን ሰእዮብ። አባጽሐትነ ቀበርነ እብ እዴነ። አባጽሐትነ ቀበርነ እብ እዴነ፣ ኩሉ ሰላም ነብረ እምበሌነ። ረዪም ልግበእ ወቅሩብ ግዋሬነ፣ ምን መስደድ ዲብ መስደድ ምን አቴነ፣ አምዕል ጸላም ተ ለእሎም ርኤነ፣ ምን ሽፍርነ አተው ኢረሄነ። እብ ንየትነ እሎም ይሐሬነ፣ ዋልድ ሐዋን ሐንቴሁ ዐቤነ፣ ምኖም ወወያኔ ኢሰኬነ። ተኮበትነ ከምተትነ ከአቴነ፣ አርበዕ ለግዋሬ ኩሉ አቤነ። ኢተዐወተት እመመ ምን ሸኬነ፣ ኦሮ ወድ አፍወርቅ ህቱ ሔሌነ። አባጽሐትነ ቀበርነ እብ እዴነ፣ ባድም መሰእሎ ወዐለቴነ፣ ውላድነ ወአዋልድነ ሕበር በዴነ፣ ሰሓሪ ወአብሑር ጸሊም ምን ገሌነ፣ ሚ ቱ ገብእ ዘንብነ ሚ ወዴነ? ብኑክ አተየ ለሸጌነ፣ እብ ግሬደር ደቀዩ ለበኔነ፣ ዝሕረትነ ከፍከፈየ ለከሬነ፣ ሺብነ ወሸባብነ ድፈዕ እቴነ፣ አብ ወወልዱ እቱ ትርኤነ። ውላድነ ደፈናሆም ክም ኢርኤነ፣ ወእግል ንብከ ኢገደርነ ክም ሐዜነ። ማይት ኢልትበከ እት ዐድነ ርኤነ። ምስል እግል ትብከው ትጽንሖ አዜመ። ልትበከ ሀለ ምንኩም እት ፍንጌነ፣ ኢትሽፈጎ ጽንሖ ደሓንኩም ርኤና፣ ሀለው ለኢልድሕኖ ክም ሜሜና። ኖስና ነአስእለኩም ክም ዳሌና፣ ብካይኩም ምስል ሐይስ እተ ገሜና፣ ምንኮር ወረበ እብያ እተ ሀሌና። ሕነ ለእለ ብነ ሀብናሆም ተ፣ ሚ ሀብኩም ወሚ ወዴኩም ምብላሶም ተ፣ ተስእ ተበገስ ስርሓሆም ተ፣ ቅብብ ወአትናአሽ ህግያሆም ተ። ከፈል ኢትንቀም ስቅራቶም ተ። መሐመድ የአምሮ ወዒሳ ደም ሽሂድ መሕላሆም ተ። ይሀው ኢፋልኩም ገሰው። አይ ሽሂድ ቱ እሊ ልእቡ ትምሕሎ? አስእሉናቱ ይሀው ደከሎ፣ ውላዱ ወዋልዴኑ ገሌ ተአምሮ፣ ምን ቅዌት አቅብሎ ተሓበሮ፣ ምን አከይ ውዳይ ንገፎ እንዴ ክጀሎ፣ ምን ሐሰት ወፍቃሕ እብ ደሙ ደከሎ፣ ከፌኩም ምን እኪትነ ወዐሎ፣ ከፌኩም ምን እኪትነ ወዐሎ። አቡ ዐብዱረሕማን ደርማስ። ኬረን ሰእዮብ። ሰላም ዐለይኩም ወረሕመቱላሂ ወበረካቱ። መርሐበ ብኩም ሐይሳም መተንስየትና። ዮም ጋሻይ ሀለ እግልነ። ጋሻይነ ፍንቱይ ጋሻይ ቱ። ህቱ እብ ትግርኛ እግል ልትሃጌ ቱ ወአነ እብ ትግሬ እግል እሰአሉ ቱ። ጠብዓን ፍንቱይ ለበ ቤልናሁ፣ ዲብለ ፈትረት ለልትገብእ ለልት ሙቃወመት ናይ ኤሪትርይን ዲብ ካርጅ እግል ድድ ናይ ዲክታቶር እስያስ አፈወርቂ ወሕዝቡ ህግደፍ ገብእ ለህሌት ዲብ ምስተወ ዓሊ ለቀደም እለ ለኢበጽሐቱ ምስተወ ባጽሐት ህሌት። ወኩለ ክመ እሉ ታበዕነ መህረጃናቱ ክምሰል አፍሸለው ዲብ ምን ሆለንድ እንደ አስተብደው አልማንያ ጊሲን ሰለስ አርበዕ መረት አፍሸለው ዲቡ። ዲብ ሆለንዳ፣ ዲብ ከነዳ፣ ቶሮንቶ፣ ዲብ አሜሪካ፣ እሊ ኩሉ እንደ ፈሽል አክረተ ዲብ እስራኤል እብ ለትሔሰት ገበይ ወእብ ለትነዘመት ገበይ ዲብ ሙቃወመት ናይ ኤሪትርያ ለኢትርኤት እበ እንደ ትነዘመው እሊ ሙነዘመት ሐረከት ሸዕብየ ብሪጌድ ንሐመዱ ለትትበህል፣ ሸባብ ነፍሶም እንደ ነዘመው ለሸጉ ዲበ ለህለው ቱ። አዜ ዮም ፍንቱይ ልቃእ ለበ ቤልናሁ፣ አዳም ኩሉ መን ቶም ብርጌድ ንሐመዱ ወመን ቱ መስኡሊኖም ልብል ዐለ። ፈአዜ ዮም ምስለ መስኡል ናዮም ክብረአብ ኬሮስ ምስሉ እግል ንትአመር ቱ። ክብረአብ ኬሮስ መን ቱ? መን እንተ ክብረአብ ኬሮስ? ከተአምረነ ምስል ሸዐብ ከተአምር። መን ቱ ክብረአብ ኬሮስ? ኦኬ፣ ቴንክ ዩ ዓድል። ሰላም ሰላም ኩልኹም ተኸታተልቲ ሬድዮ ሳዮባ። ከመይ ኣለኹም? ሰላም ክትኮኑ በዓል ሙሉእ ተስፋ እየ። ስመይ ክብረአብ ኪሮስ ይበሃል። ኣብ ከባቢ ሰንዓፈ ኣብ ቤት መጣዕ ዝበሃል ንኡስ ወረዳ ኣብ ዕናወለስ ዝበሃል ዓዲ ተወሊደ ዓብየ። ሕጂ ድማ ኣብ ጀርመን እነብር። ከም ኣቦ ወንበር ዓለም ለኸ በርጌድ ንሓመዱ ከይነ ድማ ኣብ ባይቶ ግሎባል ወይ ድማ ዓለም ለኸ ኣቦ ወንበር ኮይነ ይሰርሕ ኣለኹ። Thank you. ሹክረን ክብረአብ። እስኪ ክብረአብ፣ አዜ ብርጌድ ንሓመዱ ሚ ተ? ሚ ትቀስዶ እበ ህሌኩም? ያ፣ በርጌድ ንሓመዱ ማለት ናብ ትርጉም ክንከይድ እንከለና፣ ኣብ ከባቢና ወይ ኣብ ዓድና እውን እንዳተዘርበሉ ከም ልምዲ፣ ንሓመዱ ንሓደ ውፉይ ወይ ድማ ተባዕ፣ ከምኡ ካልእ እንታይ ዝበሃል ክኸውን ይኽእል እዩ። በርጌድ ንሓመዱ እንዳተባሃለ ዝፅዋዕ፣ እዚ በርጌድ ንሓመዱ ዝብል ድማ ዋላ ቅጽል ታሪኻዊ ስም ደኣ ንበሮ እምበር፣ ንሕና ከም በርጌድ ንሓመዱ ንርስትና፣ ንዓድና፣ ንህዝብና ንቃለስ ክሳብ ዝሃለና፣ በርጌድ ንሓመዱ ተባሂሉ ኣብ ማሕበራዊ ሚድያ ካብ ዝካየድ ዝነበረ ጎስጓስ ካብኡ ነዚ ስም እዚ ሒዙ ወፂኡ። ሕጂ ድማ ብበርጌድ ንሓመዱ ኮይኑ ይቕጽል ኣሎ ማለት እዩ። እቲ ስም ካብ ናይ ሚድያ ኣስማት ወይ ድማ ናይ ቀደም ታሪኻዊ እንታይ ይበሃል ካብ ልምዳዊ ኣበሃህላን እዩ። Thank you. طيب، ሚ ዶል ተአሰሰት? ከፎ ተ? ያ፣ ኣጀማምሩ ምናልባት ኩልና ከም እንፈልጦ ካብ ኤርትራ ልኡኻት ናይ ጎስጓስን ናይ ጽልኢ ናይ ፕሮፓጋንዳ ነቲ ስርዓት ኣታዊታት ንምፍጣር ናብ ሽወደን ዝተላእኸ ኣካል ነይሩ። እሱ ከዓኒ ከም ናይ ጎስጓስ ብመልክዕ ግጥሚ ከምኡ እውን ደረፍቲ ኣሰንዩ ናብ ሽወደን ኣትዩ። ኣብ ሽወደን ድማ ክሳብ ነዞም ደለይቲ ፍትሒ ንዓና ከም ናይ ደለይቲ ዲሞክራሲ እንዳቃሸሸ ንጽልእን ኲናትን ምስ ከባቢና እንዳባኣሰ ነቲ ጎስጓስ ክገብሮ ናብ ሽወደን መጺኡ። ኣብ ሽወደን ከምቲ ዝድለ ዕዉት ስራሕ ኣይተሰርሐን ብኣና ብበርጌድ ንሓመዱ። ቀጺሉ ድሕሪኡ ናብ ሆላንድ ኣብ ዝኸደሉ፣ ኣብ ሆላንድ ብሕጋውን ብቤት ፍርድን ተሳዒሩ ክገብር ኣይተፈቕዶን። በዚ እውን ኣይቀበጸን። ናብ ጀርመን ኣምሪሑ። ኣብ ጀርመን ድማ ኣብ ጊስን ኣብ ዝበሃል ብሕጋዊ ናይ ምቁራጽ ኣብ ዝገበርናሉ፣ ኣፕላይ ኣብ ዝገበርናሉ፣ ብድሕሪኡ እቲ ናይ ምቁራጽ ኣይተገብረን ብሕጊ። ነቲ ስርዓት ከኣ ብቋንቋኡ ክነዛርቦ ወይ ድማ ብቋንቋኡ ክንገጥሞ ስለ ዘለና ብምርድዳእን ብምቅርራብን ብምዝታይን ዝፍታሕ ኢሉ ስለ ዘይኣምን፣ በቲ ዝኣምነሉ ብጎነጽ ደው ኣቢልናዮ ማለት እዩ። ካብዚ ዝጅምር ኣስታት ንዓመት ድማ ቀጺሉ ከይዱ ኣሎ ማለት፣ ንዓመት ከባቢ ገይሩ ኣሎ። Thank you. ተማም። ከፎ ቱ ለነዘመትኩም፣ ከፎ ንዙማም እንቱም? ጀርመን፣ ሆላንዳ፣ አሜሪካ? ያ፣ ኣወዳድባና ኣብ ኩሉ ሃገራት ካብ ጨንፈራት ክሳብ ሃገር እዩ። እሱ ከዓነይ ካብ ጨንፈራት ተወኪሎም ናብ ሃገር መጹ። ኣብ ሃገር ድማ ባይቶ ይፍጠር። እቲ ባይቶ ድማ ናብ ዓለም ለኻዊ ወከልቲ ይሰድድ። ኣብ ዓለም ለኸ ድማ ባይቶ ተፈጢሩ እቲ ክፍልታት ቆይሙ። ብኸምዚ ኢና ንኸይድ። ምናልባት ኣብ ኩሉ ጨንፈራት ኣባላት ኣለውና እዮም። ኣብ በብሃገሩ እውን መሪሕነት ኣሎ እዩ፣ ክፍልታት ኣሎ እዩ። ልዕሊ 11 ሃገራት ድማ ብደረጃ ዓለም ለኸ ይሰርሓ ጸኒሐንን። ከምኡ ሕጂ ዝጀመራ ሃገራት ኣለዋ። ንኣብነት ኣብ ካናዳ፣ ዩጋንዳ፣ ኣሜሪካ፣ ነዚአን እውን ኣብ ሕጂ ኢንቫይት እንዳገበርናየን ሓበራዊ ስራሕ ክንሰርሕ ዝመስል እቲ ቅርጺ ናይ ኣቃውማና። ተማም፣ ሽኩረን እግለ ተሀይበና ለህሌከ ሐብሬ። አዜ ዲብ ሳልስ ሱኣል ንትዐዴ እበ ሱኣል። እስኪ ብርጌድ ንሐመዱ፣ እስክ አዜ ሚ ተ ወሲቀትኩም፣ ወሲቀት ናይኩም ሚ ተ፣ እስክ አዜ እምርት ይህሌትኒ፣ ሲያስየን ረአይኩም ዲብ ዐለም፣ ያኒ ዲብ ኤሪትርየ፣ ኤሪትርየ ከፎ እግል ትግበእ ተ ለትብል ዲብ፣ ያኒ ክቱብ ርኡያም ይህሌኩምኒ። እንቱም ለትቡሉ፣ ንሕነ ሐረከት ሕነ፣ ስልጠት ኢለአትሐዜና፣ ስልጠት ኢነሐዜነ ትብሎ። ላኪን እሊ እብ ክቱብ ርኡይ ይህላን እስክ አዜ፣ ክነ ክቱብ። ወዕላቀትኩም አዳም አዜ ልብል ፈሪህ ምኒኩም፣ እሎም ናይ ትግራይ ትግርኛ ቶም፣ ደውለት ኤሪትርያ ዲብ ትግራይ እግል ለአትወ ለሐዙ ህለው ለልብል ህግያ ቱ። ተማም። ኦኬ፣ ቴንክ ዩ። ያ፣ ብልክዕ እቲ ክሳብ ሕጂ ኣብ ምስርራዓት ኢና ጸኒሕና። ጉዕዞ ቃልሲ ከኣኒ ብዙሕ ውረድን ደይብን ኣለዎ እዩ። እሱ ስለ ዝኾነ ብዙሕ ቻለንጅ ወይ ድማ ጸገማት የጋጥመና ስለ ዝነበረ፣ እቲ ስርሒታት ወይ ድማ እቲ ንገብሮ ኦፕሬሽን፣ እቲ ወፍርታት እውን ብተደጋጋሚ ህልኸኛ ስለ ዝኾነ እቲ ስርዓት ኣብዚ ናትና ምትህልላኽ ኣትዩ፣ ብግቡእ ነቲ ስርርዓትና ከይንዛዝም ኣብኡ እቲ ግዜና ከይነጥፍእ፣ ኣብ ዝተፈላለየ ሃገራት፣ ኣብ ዝተፈላለየ ጨንፈራት ፈተነታት እንዳካየደ ምሳና ህልኽ ስለ ዝሓዞ፣ ክሳብ ሕጂ ውዱእ ኮይኑ እቲ ሰነድ ኣይተሰድን ኣሎ፣ ኣብ መስርሕ ኣሎ። ካልእ እቲ ንሕና ከም ምንቅስቃስ ወይ ከም በርጌድ ንሓመዱ ንሕና ኤርትራውያን ኢና። ህዝቢ ኤርትራን ንኤርትራን ድማ ኣብ ውሑስ ንብሎ ክትህሉ ወይ ውሑስ ሕብረተሰብ፣ ውሑስቲ ሃገር ንክትህሉ ኢና ንሰርሕ። እሱ እቲ ፖለቲካዊ ኣይዲዮሎጂ፣ ንሕና ከም በርጌድ ንሓመዱ ፖለቲካዊ ኣይዲዮሎጂ የብልናን፣ ኣየቕምጥን ኢና እውን። ንሕና ከም ሰራዊት፣ ሃገራዊ ሰራዊት ቆይምና ንህዝቢ ኣብ ምድሓን ኢና ንቃለስ ዘለና። ስልጣን እውን፣ ንሕና ንስልጣን ንቃለስ ኣካል ኣይኮናን። እቲ ምንቅስቃሳትን ውድባትን ኩለን ምሳና ብሕብረት ክሰርሓ እውን ምትብባዕ ንገብር ኢና። እቲ ንትግራይ ወይ ንትግራይ ትግርኝ፣ ንትግራይ ኣብ፣ እቲ ናይ ትግራይ ትግርኝ ወይ ድማ ናይ ምጽንባር ምስ ትግራይ ዝብል፣ ንሕና ወሰንቲ ይኮናን፣ ህዝቢ ዝውስኖ። ንሕና እውን ከምኡ ዓይነት ራእይ የብልናን። ከም ኤርትራውያን ንህዝቢ ኤርትራን ንሃገር ኤርትራን ኢና ንኣምን። ከም ህዝቢ ኤርትራን ከም ሃገርን ኮይና ወይ ድማ ከም መንእሰያት፣ ኤርትራውያን መንእሰያት ኮይና ኢና ንቃለስ። እዚ ድማ ነቲ ንበርጌድ ንሓመዱ ከም ፖለቲካዊ ኣይዲዮሎጂ ዘለዎ ጌርካ ምቕማጥ፣ ከም ኣመሓዳሪ ጌርካ ምቕማጥ እዩ። ንሕና ነመሓድሮ ወይ ድማ ኣብ ኤርትራ ከምዚ ክንገብር ኢና፣ ከምዚ ዓይነት ምሕደራ ክንፈጥር ኢና ንብል ኣካል ኣይኮናን። ንሕና መንእሰያት ኢና። መንእሰይ ድማ ኣብ ግዜኡ ለውጢ ወይ ድማ ናይ ለውጢ ሓይሊ ክሳብ ዝኾነ ኣብ ግዜኡ ታሪኽ ሰኒዱ፣ ታሪኽ ገይሩ ክሓልፍ ስለ ዘለዎ፣ ወለዶታት ናቶም ታሪኽ መዝጊቦም ክሓልፉ ስለ ዘለዎም፣ ኣብዚ ንኡስ ዕድመና ገለ ኣበርክቶ ጌርናላ ወይ ነቲ ሃገር ነቲ ህዝብን ክንሓልፍ፣ ዳሕራይ ዕላማ ብሓደ ዝትካእ ወይ ድማ ብሓደ ዝውዳእ ኣይኮነን። ከም ዕላማ ግን ንሕና ኣብ ድሕነት ህዝብን ሃገርን እምበር ኣብ ምሕደራን ኣብ ምጽንባር ኤርትራ ምስ ካልእ ከባቢታት ወይ ካብ ኤርትራ ወጻእን ራእይ የብልናን፣ ከምኡ እውን ኣይንሓስብን ኢና። ተማም፣ ህግያ ባቃተ ወከማን ብዙሕ ስኡል ህሌከ፣ ዕላቀት አለብኩም ምስል መሽሮዕ ትግራይ ትግርኛ ለልብል። ላኪን ገሌ ምነ አባላት ለናይኩም አው ምነ አንፋር ናይኩም ዲብ ሚድየ እንደ ፈግረው፣ ሕና ትግራይ ትግርኛ፣ ኤሪትርያ ዲብ ትግራይ ትግርኛ እግል ቲጊስ ቱ እንደ ቤለው፣ እሊ ህዬ ለህግየ እሊ ህግደፍ እንደ ሰምዐዩ፣ ህግደፍ ሀ እሎም ቶም ትግራይ ትግርኛ ልብሉኩም ህለው፣ እግል ለአብዱኩም ለሐዙ ህለው እንደ ቤለው፣ ክምሰሉ ለህግየ እለ ለሸዐብና ህዬ አምነያ፣ ከአስክ አዜ ለአምነኩም ይሀላኒ። ተፈደል። ያ፣ ምናልባት ኣባላትና ክንብሎም ኣይንደፍር ኢና። ብምንታይ ርእይዎ እውን ነቲ ንሕናን ተጋሩን ሓደ ኢና ዝብል ከም ሕብረተሰብ ወይ ድማ ከም ከባቢ ክርእይዎ ይኽእሉ ኮኑ። ንሕና ከም በርጌድ ንሓመዱ ግን፣ ዋላ እቲ ህዝባዊ ሓልዮት፣ ህዝባዊ ሕልና ወይ ህዝባዊ ምቅርራብ ይሃልወና ምስ ትግራይ እምበር፣ ንሕና ከም ኤርትራ ኢና ንትግራይ ወይ ንተጋሩ ዝጸንበረ ኣይኮነን። ንሕና ንጽምሮ መንገዲ የለን። ምስ ትግራይ ዘይኮነ ድማ ምስ ኩሉ ሕብረተሰብ፣ ምስ ኩሉ ከባቢታት፣ ኣብ ምሳና ዝዳወብ ወይ ድማ ኣብቲ ከባቢ ንዘሎ ከም ሓውናን ከም ጎረቤትናን ተኸባቢርና፣ ሕድሕድ ተመላሊእና ንኸደሉ ደኣ እምበር፣ ኲናትን ጽልእን ፕሮፓጋንዳን ኣብ ልዕሊኡ ክወርድ ከም ዘይብሉ ወይ ድማ ክግበር ከም ዘይብሉ ኢና ንኣምን። ስለዚ እቲኦም ኣብ ማሕበራዊ ሚድያ ዝግበር፣ ማሕበራዊ ሚድያ ኣብዚ ዘመን እዚ፣ ኣብ ገገዛኻ ኮንካ ድልየትካ ትብለሉ ክሳብ ዝኾነ፣ ከም ኣባላትና እውን እዮም ኢልና ክንኣምን ኣይንኽእል ኢና። ስለዚ በርጌድ ንሓመዱ፣ ብሓፈሻ ዕላማ ናይ በርጌድ ንሓመዱ፣ እዚ ክበሃል ወይ ኣብ ማሕበራዊ ሚድያ ዝወፅእ፣ ብውልቃውያን ሰባት ብዘይ ሓላፍነታዊ ስራሕ ዝስራሕ ክኸውን ክኽእል ደኣ እምበር፣ ንሕና ከምኡ ኢልና ኣይንኣምንን። ከም በርጌድ ንሓመዱ፣ እዚ ናትና ዕላማን ወይ ራእይን ኣይኮነን። ተማም፣ ሹክረን ክብረአብ። አዜ ለእግል ኢበለ ለሐዜ ዕላቀትኩም ምስል ተንዚማት ናይ ኤሪትርያ፣ ኩለን ተንዚማት ናይ ኤሪትርያ እበ እግል ትሽረሕ ግደ፣ ወካሰተን ህዬ ፈልሲ። ፈልሲ እንደ እብለከ ህዬ፣ ተንዚም ቱ ህቱ አው ከማን ህዬ መዘለት ቱ፣ ጽላል ቱ ፈልሲ፣ ወዲቦም ብዙሕ ሀለ ተንዚማት። ፈዕላቀትኩም ወፈልሴ ብልዋድሕ ልትሃገው ለዐለው ቱ መስኡሊኖም በዲር ለእሙሮም ለክታባቶም ለቀርኦ ሰበት ዐለው። ያኒ ምስል ኢትዮጵያ ዳእመን እግል ልትሓበር ለልብል እግሩ ቀርኦ ዐለው በዲር ቱ። አዜ ኢኮኒ፣ ላኪን አዜ እንቱም ዕላቀትኩም ምስል ፈልሲ ሚ ተ እለ ከማን አብርሃ እግልነ። ትፈደል። ኦኬ፣ ቴንክ ዩ ዓድል። ንሕና ከም ምንቅስቃስ፣ ከም ህዝባዊ ማዕበል፣ ከም መንእሰያት፣ ንኹሉ ደላይ ፍትሕን ምንቅስቃሳትን ውድባትን ሓበራዊ ስራሕ ክንሰርሓሉ ንኽእል መንገድታት ንፈጥር ኢና። ብዘይ ኢድ ምትእትታው ማለት፣ በርጌድ ንሓመዱ እቲ ዘለዎ ቅርጺ፣ እቲ ዘለዎ ኣመራርሓ ካብኡ፣ ካብ ኣብ ውሽጡ ነቲ ቅርጺ ናቶም ምትእትታዋት ክገብራሉ ኣይነፍቅድና። ናይተን ምንቅስቃሳትን ውድባትን ሓበራዊ ስራሕ ክንሰርሕ ግን፣ እቲ በርጌድ ንሓመዱ ናይ ኩለን ምንቅስቃሳትን ውድባትን ሓበራዊ ስራሕ ናይ ምስራሕ ተቐባልነት ኣለዎ እዩ። ኩልና ደለይቲ ፍትሒ ክሳብ ዝኾንና ድማ ናይተን ምንቅስቃሳትን ውድባትን ውጽኢት እዩ እቲ በርጌድ ንሓመዱ። ስለዚ ናተን ዋላ ደኣ ይኹን እምበር፣ ወተሃደራዊ ሓይሊ ስለ ዝኾነ ግን ብወተሃደራዊ ሓይሊ፣ ብወተሃደራዊ ምሕደራ ክመሓደር ስለ ዘለዎ፣ እተን ምንቅስቃሳትን ውድባትን ኣብ ሕጋውን ፋይናንሳውን ካልእ ምትብባዕ ክግበር ዝከኣል ኣብኡ ክገብራ፣ ብሓንሳብ ናይ ምስራሕ ክሳብ ናይ ዓዲ ምእታው እውን መንእሰያት እንድሕር ኣለወን፣ እተን ምንቅስቃሳትን ውድባትን ኦረዲ እውን መንእሰያተን ምሳና ይሰርሑ እዮም። መንእሰያትን ጥራይ ዘይኮና፣ እቲኦም ብሕጊ ክሰርሑ ዝኽእሉ ብሕጊ ዝሰርሑ እዮም። እቲኦም ብምትብባዕ፣ ብሞራል፣ ብኩሉ ነገር ተሓጋግዛና እየን እተን ምንቅስቃሳት። ንኸምኡ ነተባብዐና። ክሳብ ሕጂ ውሕዳት እየን ምሳና ዝሰርሓ ወይ ድማ ኣብዚ ሓቢረን እሂን ምሂን ዝበሃላ። ከም ዝሓተትካኒ ግን ምስ ፈልሲ፣ ኣነ ከም ኣቦ ወንበር ግሎባል ጥቡቕ ዝምድና የብልናን። ብዙሕ እውን እዚ ሓጊዞምና ወይ ከምዚ ብሓባር ሰሪሕና ኢና ዝብል መርትዖ ኣይከቕርበልካን እየ። ከም ምንቅስቃስ ወይ ከም ፈልሲ ግን ምናልባት I think ኣብ ኣባላታ ኣብ ሰላማዊ ሰልፊ ድዩ ኣብ ካልእ ኣብቲ ናይ ፍትሒ ምድላይ ብሓባር ይመጹ ይኾኑ እዮም። ከም ኣባላት ይመጹ እዮም እውን። ከም ምንቅስቃስ ወይ ከም ፈልሲ ግን እዚ ጌርና ብሓባር ሰሪሕና፣ እዚ ዝምድና ኣለና ክብለካ ኣይክእልን እየ። ምክንያቱ ዝምድና ክሳብ ሕጂ ይገበርናን ኣለና። ብደረጃ መሪሕነት ዝተገብረ ነገር የለን። Thank you። እሊ በህለት ዲበ ጽላል ናይ ፈልሲ ይሀሌኩምኒ? የለናን። ኣብ ጀርመን ኣብ ፍራንክፈርት ኣብ ዝተገብረ ዋዕላ ናይ ፈልሲ ዕድመ ቀሪቡልና፣ ኬድና ወይ ተሳቲፍና ኔርና ኢና። ኣብቲ ዝተሳተፍናሉ ድማ ከም በርጌድ ንሓመዱ ራእናን ዕላማናን ጠለባትናን ኣብኡ ኣቕሪብና ኔርና ኢና። ብሓፈሻ ግን፣ ብሕጽር ዝበለ ንሕና ኣብ ጽላል ፈልሲ የለናን። ክሳብ ሕጂ ሕብረት የብልናን ምስ ፈልሲ። ተማም፣ ሽክረን እስከ ዘ ክብረአብ ተህይበናቱ ለህሌከ ሐብሬ። ዲብ አክር እግል ኢበለካ ተልሐዘ እስኪ፣ ረሳዕናሆም ዛቱ ቀደም ኩሉ እግል ንሰአል እቦም ዐለት እግልና። ዲብ ማለት ዲብ እስራኤል መሻክል ቀንጸ ወረኤናሁ ኩለነ፣ እብ ዐለም ኩለ ርኤቱ። ጠይብ፣ አዜ ሕነ እበ መሻክል ኢኮን ንሰአል፣ ኤርትርይን፣ መዓረደት ሙቃወመት ውላድ ብርጌድ ንሐመዱ ሓለቶም ዲብ እስራኤል ከፎ ህሌት አዜ? ኦኬ፣ ያ፣ ብልክዕ እቲ ናይ እስራኤል ጉዳይ ከምዚ ኩልና ዝረኣናዮ ኣብ መጀመርያ እውን ክነቕርቦ ይግባኣና ነይሩ። ምኽንያቱ እቲ ዓወታት ዝሕብን ዓወታት እዩ ተመዝጊቡ። ብልክዕ ክንሪኦ ከለና መተካእታ ወይ ድማ መቐጸልታ ናይቲ ኩሉ ኣብ ኤውሮፓ፣ ኣብ ኣሜሪካ፣ ኣብ ካናዳ ዝግበር ዝነበረ ኦፕሬሽን ናይ ብርጌድ ንሓመዱ፣ ዋላ እኳ እንተኾነ፣ ከም ተቐማጦ እስራኤል፣ ኣብ እስራኤል ዝቕመጡ ኤርትራውያን ግን፣ ዳርጋ ጀመርቲ ናይዚ ቃልሲ ወይ ድማ ቀለስቲ ናይዚ ወለዶ፣ ኣለይቲ ናይቲ ህዝቢ፣ ካብ ቀደም ነዚ ቃልሲ ዝቕልሱ ዝነበሩ እዮም። ከምኡ ስድራ እናኣለዩ፣ ንዝመጸ፣ ነዚ ኣብ ኤውሮፓ ሕጂ ኣባል ብርጌድ ንሓመዱ ኮይኑ ክሳተፍ ክሰርሕ ዝገበሩ፣ ቀሊል ኣስተዋጽኦ ዘይኮነ ዘለዎም ኣብዚ ህዝቢ ዓቢ ኣስተዋጽኦ ዘለዎም፣ እቲ ቃልሲ እውን ኣብ እስራኤል እዩ ተመስሪቱ፣ ዳርጋ ተጀሚሩ ክንብሎ ንኽእል። ብትብዓት ካብ ብማስክ ጌርካ ኣብ ሰላማዊ ሰልፊ ትወፅኣሉ ዝነበርካ ብትብዓት ማስክ ገዲፍካ ክውፃእ ዝተኻእለ ኣብ እስራኤል እዩ። ስለዚ እዚኦም ኣብ እስራኤል ዝቕመጡ ኤርትራውያን ደለይቲ ፍትሒ ነቲ ስቕታ፣ ነቲ ፍርሂ፣ ነቲ ራዕዲ ካብ መጀመርያኡ ዝሰበሩ ተባዓት እዮም ማለት እዩ። በዚ ሕጂ ዝገበርዎ ድማ ኣዚና ንሕበን፣ ኣዚና ንሕጎስ። እዚ እቲ ከምዚ ክብለካ ዝጸናሕኩ ኣብ ኩሉ ኦፕሬሽን ወይ ድማ ዝግበር ወፍርታት ኣብ ኤውሮፓን ኣብ ካናዳን ኣሜሪካን ዝተገብረ መቐጸልታ ናቱ እዩ። ነዚ እቲ ስርዓት ኣብ ሕድሕድና ንምጥፋእ፣ ኣብ ሕድሕድና ናይ ምቅርሓን ሕድሕድ ደም ምፍሳስ ስለ ዝብርሆ፣ ሕድሕድና ደም ክንፋሰስ ስለ ዘለና፣ ባዕሉ ዝቆሳቆሶ በቲ ስርዓትን እቶም በራዩ ናቱ ወይ ድማ ደገፍቲ ናቱ ብኣእምሮ ክሓስቡ ዘይክእሉ፣ ከም ሰባት ካብ እንስሳ ዘይፍለዩ ኣተሓሳስቦም ኣብ እስራኤል ቅድሚ ሰሙን ኾን ፕሮፓጋንዳ ገይሮም ብጥርኑፍ ስእሊ ወሲዶም ንሕና ራብዓይ ግንባር ኢና፣ ንሕና ሓደ ልቢ ኢና ዝብል እቲ ናይ ራዕዲ ወይ ድማ ናይ ሽበራ ዓይነት ምንቅስቃስ ኣርእዮም። እሱ ኸኣኒ ነቲ መንእሰይ ምስቲ ዘለዎ ነድሪ፣ ምስቲ ዘለዎ ጽምኣት ሓርነት ከነድሮን ከጉህዮን ክኢሉ፣ እቲ ፈስቲቫል ጽልኢ ደው ንኽብል ብብዙሕ ሕጋዊ መስርሓት ተኸቲሉ ተገይሩ ነይሩ። ንዕኡ ግን መንግስቲ እስራኤል ይኹን ፖሊስ እስራኤል ሸለል ብምባል ንኽግበር እዩ ኣፍቂድሎም። ኣብኡ ድማ ዓቢ ጅግንነት ወይ ድማ ዓቢ ዓወት ኣመዝጊቦም። ከም በርጌድ ንሓመዱ ወይ ድማ ከም ደንበ ፍትሒ ክምስገን ዝግብኦ ስራሕ፣ ዋጋ ዝሓትት እኳ እንተኾነ፣ ክቡር ነገር ዋጋ እዩ ዝሓትት። ሓርነት ድማ ክቡር ነገር እዩ። ዓቢ ዋጋ ድማ ከፊልናሉ ኢና። እዚ ከም ዘኽፍለና ንፈልጥ ነርና ኢና። ህይወት እውን ከኽፍለና ከም ዝኽእል ንኣምን ኢና። ስለዚ ንሓርነት ዝኽፈል ነገር፣ ንቓልሲ ዝኽፈል ነገር ኣሜን ኢልና ንኹሉ ኣሚንና ህይወት እውን ክንከፍለሉ ድልዋት ኢና። ክሳብ ሕጂ ኣምላኽ መስገን እቲ ኣብ እስራኤል ክሳብ ሕጂ ናብ ሕማቕ ኣጋጣሚታት ወይ ናብ ሞት ዝኸደ ነገር ኣይትረኽበን ኣሎ። ብሓፈሻ ግን ዝርያ ናይ ፖሊስ እውን ስለ ዝነበሮ፣ ኮነ ኢልካ ተመልከተለይ ኢልካ ኣባና ኣብ ደንበ ፍትሒ ወይ ድማ ኣብ ኣባላት በርጌድ ንሓመዱ ናይ ጥይት ተኹሲ ተኸፊቱ፣ ልዕሊ 14 ኣባላትና ብጥይት ተሃሪሞም እዮም። እዚ ፍሉይ ዝገብሮ ኣባና ጥራይ ምስ ምዃን እዩ። እቲ ኣብ በርጌድ ንሓመዱ ብጥይት ናይ ተመልከተለይ ኢልካ ምህራም ኣብቶም ደገፍቲ ወይ ድማ ኣብቲ በቲ ስርዓት ዝተዳለወ ነገራት ኣይነበረን ወይ ንሶም ብጥይት ኣይተሃርሙን። መንግስቲ እስራኤል ድማ ሰለስተ ጥይት ከም ዝተኮሰ እዩ ዝኣምን። እቲ ካልእ ተኹሲ ካበይ መጺኡ ዝብል ሕቶ እውን መንግስቲ እስራኤል ወይ ድማ ፖሊስ እስራኤል ክወስዶ ይግባእ። ከም ደገፍቲ ወይ ድማ ካብቶም በራዩ ከኣነይ ሽጉጥ ዝነበሮም እሶም እውን ከተኩሱ ከም ዝኽእሉ እዩ ዝግመት ዘሎ። ሽጉጥ ዘለዎም ብዙሓት ከም ዝተታሕዙ ብሽጉጥን ካራን በትርን ጌርካ ንደለይቲ ፍትሒ ወይ ድማ ንዲሞክራሲ ንዝደልዩ ኣካላት ምህዳን ድማ እስራኤል ከም ዓዲ ዲሞክራሲ ክተወግዶን ክትኣልዮን እዩ ዝግብኣ ነይሩ። እንተኾነ ዕሽሽ ብምባል ድማ ዓብዪ ዋጋ ኣኽፊልዋ። ኣባላት ፖሊስ ናይ እስራኤል እውን ጉድኣት ወሪድዎም ኣሎ። ስለዚ ነቶም ጉድኣት ኣባላትና ይኹኑ ኣባላት ፖሊስ ምሕረት ከውርደሎም እንዳተመነና፣ ፖሊስ እስራኤል ወይ ድማ መንግስቲ እስራኤል ግን ብሕጊ ዝሕተተሉ ኣጋጣሚታት ኣብ ኩሉ ሰላማዊ ሰልፊ ብምጽዋዕ ኣብ ኩለን ሃገራት ነቲ ኤምባሲ ናይ እስራኤል ተሓታትነት ንኽወስደሉ፣ ነዚ ናይ ተኹሲ ኣብ ልዕሊ ኣባላትና ምኽፋትን፣ ከምኡ ድማ ተሰዲድካ መጺኻ ክንስኻ ፖለቲካዊ ሽግራት ኣለካ ኢልካ ማዕረ ሰብካ ተሰዲድካ ክንስኻ ተመሊስካ ነቲ ዘሰደደካን ዝቐትለካን ዝጭቁነካን ደጊፍካ ማዕሮ ንፍትሒ ንዝደሊ ብሽጉጥን ብኻራን ክሃድኑ ንዝውዕሉ ድማ ናብታ ሰላም ኣላ ዝብልዋ ሃገርና፣ ሰላማዊ ምሕደራ ኣለዋ ዝብልዋ ሃገር ናብኣ ክጥርዞም ወይ ድማ ናብኣ ክምለሱ ንጽውዕ። ስለዚ እቲ ሰላማዊ ሰልፊ ኣብ ኩለን ሃገራት ኣብ ሃገሩ ሰላማዊ ሰልፊ ተጸዊዑ ኣብቲ ኤምባሲ ናይ እስራኤል ነዚ ሕቶ ክንሓትት ወይ ድማ ሓላፍነት ክትወስደሉ እስራኤል ጸቕጢ ክንገብር ይግባእ። Thank you. ሽክረን፣ ክብረአብ እግለ ሀብከና ቱ ሐብሬ፣ ዲብ አክር፣ እግል ቲበለ ለትሐዜ ርሳለትከ ዲብ ሸዕብ ኤረትርያ ሚ እግል ተሓልፍ ዲቦም ተሐዜ? ኦኬ፣ ቴንክ ዩ ንዝሃብከኒ ዕድል። ኣነ ንህዝቢ ኤርትራ ዘሕልፎ መልእኽቲ፣ ህዝቢ ኤርትራ ባዕሉ ፈልጦ እዩ ነቲ ስርዓት እንታይ ይገብር ኣብ ልዕሊኡ፣ ስራሕ እሞ ኣይትብላዕ ንክትነብር ዘየፍቅድ ስርዓት ስለ ዝኾነ፣ ጨቋኒ ስርዓት ስለ ዝኾነ፣ ንሕና ከም ሕብረተሰብ ህላወና ክነረጋግጽ፣ ህላውነትና ውሑስ ክንገብር እንድሕር ደኣ ኮይና ክንቃለስ እዩ ዘለና። ተቓሊስና ድማ ነቲ ጨቋንን ዲክታቶር ዝኾነ ስርዓት፣ ንህዝቢ ኤርትራ፣ ንደቂ እታ ሃገር፣ ዜጋታት ናይታ ሃገር ካብ ዓድና ሰጒጉ ኣብ ስደት የንብረና ክሳብ ዝሃለወ፣ ደጊም እቲ ስቕታ ይሰበር፣ እቲ ሽግ ሓርነት ተወሊዓ ኣላ። እታ ሽግ ሓርነት ድማ ደጊም ኣይክትጠፍእን እያ። ቃልሲ ህዝቢ ኤርትራ ጀሚሩ ኣሎ። ስለዚ ህዝቢ ኤርትራ፣ ኩልኻ ሓይልታት ምክልኻል ሰራዊት ናይ ኤርትራ፣ ካባና ትደልዮ መልእኽቲ ኣይክህሉን እዩ። ምኽንያቱ ንስኻ ጽቡቕ ጌርካ ትፈልጦ ነቲ ስርዓት፣ ጽቡቕ ጌርካ ግዳይነት ናይቲ ስርዓት ዝኾንካ ኣካል ክሳብ ዝኾንካ፣ ንሕና ከም በርጌድ ንሓመዱ ከም ዲያስፖራ ተቓለስቲ ድማ ኣብ ጎድንኻ ኣብ ሓጺር ግዜ ክንህሉ ኢና። ስለዚ ነቲ ስርዓት ካብ ጭቆና ነውጻሉ ነዚ ህዝቢ ግዜኡ ኣኺሉ እዩ። እዚ መንእሰይ ኣብ ዲያስፖራ ዘሎ፣ እዚ ዝቃለስ ዘሎ ኣካል ብሕራነ፣ ብትብዓት፣ ብተወፋይነት ዕላማ ኣቕሚጡ፣ ራእይ ኣቕሚጡ ንህዝቢ ኤርትራን ሃገር ኤርትራን ንምድሓን ይቃለስ ኣሎ። ስለዚ ኩልና ብውሽጥን ብደገን እንድሕር ደኣ ነዚ ስርዓት ፖ ኢልናዮ ድማ፣ ዲሞክራሲያዊት ሃገር ብኩሉ ውሕስቲ ዝኾነት ሃገር ክትህልወና ሓቢርና ክንቃለስ፣ ንስኹም ኣብ ውሽጢ ሃገር ንዘለኹም ድማ ፎእ ክትብልዎን ምሳና ሕብረት ክህልወኩምን ይጽውዕ። ንኩሉ ሓይልታት ምክልኻል ኤርትራ እውን ከምኡ ማለት እዩ። Thank you. ውፉይ በዓል መትከል ሓድጊ ናቦታቱ ገንሸል ናይ ውጹዓት ብርጌድ ንሓመዱ በዓለት ብዘርኢ ካብዝን ካብትን ከይበልካ ብመኽፈለት ትወቅዕ ነቲ ተዳሊኻ ብሕጊ ብሓይሊ ወጢጥካ ብእዝኖም ብዝርድኦም ቋንቋ ኣብ መንጎኦም ስዕሮም። ኣንታ ውጻእ መዓት ጎይታ ነብሱ ጅግና ባሕሪ ፈረስ ምድረ በዳ ግቡእካ ትፈልጥ ማይ ሑጻን ትፈሊ ጸላኢኻ ተለሊ ኣደስ ትምከን ትምከን ንዓኻ ወሊዳ። ንወጽዓኻ ዘይስቆሮ ጊላ ማንም መኣስ ኮንካ እቲ ዝነብርዎ ሰላም እሞ ኸኣ ዋጋ እሞ ሎምስ ይኾነ ይኣኽለካ ብምጽማም ዶ ክትሰምም እዝንኻ ማዕበል ውሕጅ ኮይንካ ከፈለኻ ኺንካ ንኺድ ውሰደና ስደት ይኣኽለና። ንኺድ ንዓድና ስደት ነዊሑና ዓዲ ውሰደና ስደት መሪሩና ናፊቕና ደበና ዓድና ኣትወና። ዘይደጋገም ታሪኽ ኩሉ ግዜ ሓደ፣ ዓይኑ ዋጋ ይብሉ ደም ዝለመደ፣ ዕድመኻ ቆጺሮም ስደት ከብልዩኻ፣ ዕድል ኣይትሃቦም ዋይ ይኹኖ ልብኻ። ኣርኣኻዮም እባ ከም ዘይትኸውን ክሳድ ዓመጽቲ ብቕልጽምካ ተድንን ይጽበየካ ኣሎ ውጹዕ ህዝብኻ ሎምስ ይኣክል እቶ ዓድኻ። ንኺድ ንዓድና ስደት ነዊሑና፣ ዓዲ ውሰደና ስደት መሪሩና፣ ናፊቕና ደበናይ ዓድና ኣትወና። ዝደጋገም ታሪኽ ኩሉ ግዜ ሓደ፣ ዓይኑ ዋጋ ይብሉ ደም ዝለመደ፣ ዕድመኻ ቆጺሮም ስደት ከብልዩኻ፣ ዕድል ኣይትሃቦም ዋይ ይኹኖ ልብኻ። ኣርኣኻዮም እባ ከም ዘይትኸውን ክሳድ ዓመጽቲ ብቕልጽምካ ተድንን ይጽበየካ ኣሎ ውጹዕ ህዝብኻ ሎምስ ይኣክል እቶ ዓድኻ። ሓይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ሸባባት ብርጌድ ንሐመዱ እት አርበዕ አምዕል ሌጠ ሐምስ መናሰበት ሐሽም ሸዕብየት አፍሸሎቶም መትነዛም ወሩእየት ናይለ ኤረትርዪን ሸባባት ሔዝየት ዐድል እክልኢት ረሽመቱ ባጽሕ ክም ሀላ ለለአክድ ቱ ትበሀለ። ኤረትርዪን ሸባባት ሔዝየት ዐድል እት ከልጋሪ ወሎስ አንጀሎስ ሐሽም ሸዕብየት እብ 1 ሰብተምበር ምን መትአሳስ ንዳል ሸዕብ ኤረትርያ እንደ መስመሰ እግል ልውዳይ ሓስብ ለዐለ መናሰበት እንደ አፍሸለው፣ እተ ሐልፈየ ሰነብት ህዬ፣ እት ስዊዘርላንድ፣ ነርዌጅ ወእስራኤል እግል ልውደዩ ሓስብ ለዐለ ፋይሕ መናሰባት ክምሰል አፍሸለው ምኑ ተአመረ። እት ዮም 2 ሰብተምበር እት መዲነት በርገን ናይ ነርዌጅ እት ፍንጌ መአይደት ሐሽም ሸዕብየት ወኤረትርዪን ሸባባት ሔዝየት ዐድል ለቀንጸ ነዐር እግል ፖሊስ ናይለ ደውለት ተሐዲ ጋብእ ክም ዐለ፣ ወዲብ ስዊዘርላንድ መዲነት ዙሩክ ወብዕድ መናጥቅ እብ ስቱር እግል ልግበእ ሕሱብ ለዐለ መናሰባት ዝልም ፋሽል ህለ። እሊ ምስለ ሸባባት ብርጌድ ንሐመዱ እት መዲነት ተልአቪቭ ስርጉላሙ ለህለው ዐውቴ እንደ ትወሰከ፣ ኤረትርዪን ሸባባት ሔዝየት ዐድል ኩሉ ነሻጣት ሐሽም ሸዕብየት እት ቁርበት ለአፈሽሎ ሰበት ህለው፣ እግል ለገብእ ለህለ ንዳል ድድ ዛልም ሐበን ወፋሽ ውሱክ ሀለ። ሐሽም ሸዕብየት ለብዞሕ እተይ ረክብ ምኑ ለዐለ መህረጃናት እቢ ወአከይ መቅሬሕ ፈሽል ምኑ ሰበት ህለ፣ እት ሸዋርዕ ነኣይሽ መዳይን ድወል ቀርብ እግል ልትከረዕ ቅሱብ ክምሰል ህለ፣ ወእሊ ደዓያት ሲያሰቱ ነሽር እቱ ወደክል ረክብ ምኑ ለዐለ መናሰባት እክቱም ክምሰል ህለ ልትአመር። ለሐሽም እት ገሌ አማክን እግል ልውደዩ ለጀርብ ሄሳት መዳየጋት፣ እብ ሸባባት ብርጌድ ንሐመዱ እንተ ተአመረው ፈሽሎ ሰበት ህለው፣ ኤረትርዪን ሸባባት ሔዝየት ዐድል እግል ሐሽም ሸዕብየት እት ካርጅ ሽብር ክም ኢልትሐረክ ዋድያም ህለው። አህዳፍ ፊራሮ ኤረትርዪን ሸባባት ሔዝየት ዐድል፣ እት ኤረትርያ ለሀለ ሕክም ዛልም እግል ልዙል፣ ለዲብ ካርጅ እንደ ገብአ እግል ስኒን ለወደዩ ጀራይም ወርዕብ እግል ልትፈዳሕ ወለአክትም እንደ ትበሀለ ክምሰልቱ ልትአመር። ፊራሮ ሸባባት ብርጌድ ንሐመዱ አህዳፉ ክምሰል ዘብጣ ተአመረ። ሐሽም ሸዕብየት እት ቁርበት ሲያሰቱ እግል ልንሸር ወደክል እግል ልርከብ ክምቱ ለሀዳፉ፣ ወላ እብ ሐሰት ነሽሩ ለዐለ ሲያሰቱ ወእብ ዝልም ረክቡ ለዐለ ደክል ሙጅተመዕ ዐለም እግል ለአምሩ እንዴ ትበህለ፣ ለሸባባት ድዱ ቃንጻም ክምሰል ህለው ልትአመር። ንዳል ናይለ ሸባባት እት አሜሪካ ወድወል አውሮፓ ወእተ ህዬ ዲብ እስራኤል፣ ወሳይል እዕላም ወጠን ወዐለም ነሽራሁ ክም ህለያ፣ ሕኩማት ናይለ ድወል ህዬ፣ ሐሽም ሸዕብየት እግል ሰኖታት ወድዩ ለዐለ አከይ አፍዓል፣ ሲያሰቱ ወንሂብ ማል እግል ልታብዓሁ ልትናየተ ህለያ። መሀረጃናቼ እግል ዓዳት ወፋግዖት ቱ እንዴ ቤላ ለልትካሐድ ሐሽም ሸዕብየት፣ ዲብ እሊ መሀረጃናት እሊ ሙሽተሪከት እብ ቀስብ እንዴ ሐደረዮም፣ ማል ክምሰል ጀሜዕ ወደዓያት ሲያሰቱ ክምሰል ነሽር እቶም ልትአመር። ሐሽም ሸዕብየት እት መህረጃናቱ ለኢሻረከ፣ ማል ለኢትበረዐ ወዲብ ጃልያቱ ለኢመጽአ ኤረትሪ ኢኮን እንዴ ቤላ፣ ወጠንየቱ ክምሰል ለሐክክ ምኑ፣ ወኩሉ ሐሽም ሸዕብየት ለለአዳለዩ ሄሳት ናይ ዓዳት ወውሕደት እንዴ ኢገብእ፣ ናይ እቡ ወፈናተዮት ቱ። ኤረትርዪን ሔዝየት ዐድል ህዬ፣ እሊ እግል ስኒ ጨቢብ አፍካሩ እግል እንዴ ፈርደ፣ እግል ሸዐብ ኤረትርያ እተ ኢከስሱ መሻክል ወሕሩባት ለዳርኩ ሕክም ዛልም፣ ዲብ ካርጅ መስደር ርዝቁ ዋዲሁ ለዐለ ሄሳቱ ለአፈሽሎ ምኑ ህለው። ወራታት ሸባባት ብርጌድ ንሐመዱ ወሳይል እዕላም ዐለም ወወጠን ክምሰል ናወለያሁ፣ በርለማናት ድወል ቀርብ ክምሰል ተሃገው እቡ ወለሐሽም እትሊ ወቀት እሊ፣ እብሊ ስርጉል ወቀይ ሸባባት ብርጌድ ንሐመዱ ከሳር ሲያሰት ሱድፍቱ ህሌት። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።